କେତେଟା ପାଣି ରଖମା ଦେଖ। ଏଠି ପାଣି ପିଇବ। ଏଠି ପିଇଦେଲା, ଏଠି କାଟି ହେଇଗଲା ନା, ମସ୍ତ। ଏଠି ପୁରା ବଢ଼ିଆ ସେ ବନାବି, ଏମିତି ରଖବାରଟା। ଏଇ। ଏଟା କାଣା କହିପାରବ ଲେ? ସିଧା ସିଧା। ଫାଷ୍ଟ କର। ହାଏ ଗାଇଜ୍, ଦେଖନ୍ତୁ, ଆମେ କୁଆଡ଼େ ପଳେଇ ଆସିଛୁଁ। ଦେଖ, ଆମର ପୁରା ଏତେ ଚିକମିକ ଦେଖାଯାଉଛେ, ଦେଖିଲେ ପୁରା କେନ୍ତା ଲାଗିଯାଉଛେ ଆଖିଟା। କିନ୍ତୁ ଏଠି ନା, ଏ ପାର୍କକୁ ଆସିଲେ ଏତେ ବଢ଼ିଆ ଲାଗ୍ସି, ପୁରା ଏତେ ଭଲ୍ ଲାଗେ କହିଲେ ଏତେ ଭଲ୍ ଲାଗେ ମତେ। ମାନେ, ଏଠି ମାନେ ଆମେ ଖେଳୁ ଯେତେବେଳେ 3 ବଜା ଆଡ଼େ ଆସିଛୁଁ ଆଜି। ହେଲେ, ଦେଖ, 3 ବଜା ଆଡ଼େ ଆସିଛୁ ଯେ ଏକେନ୍ ଯାକ ଘର୍ ନୁହେଁ ଯାଉଁ। କିନ୍ତୁ ଆପଣମାନଙ୍କୁ କେମିତି ଲାଗୁଛେ? ମତେ ତ ବହୁତ ବଢ଼ିଆ ଲାଗୁଛେ। ଦେଖନ୍ତୁ, ଆଉ ଆମର ମ୍ୟାଡ଼ାମକୁ ଟିକେ ଦେଖିଦେବେ। ଦେଖ, ଆମର ମ୍ୟାଡ଼ାମ, ଆମର ମ୍ୟାଡ଼ାମକୁ ଟିକେ ଦେଖିଦିଅ। ଆଉ ଦେଖନ୍ତୁ ସାଙ୍ଗମାନେ, ହାଏ କରିଦିଅ। ଦେଖ, ମାନେ ଏଖେନ୍ ଅନ୍ଧାର ହେଇଗଲାନି ଯେ। ଠେକୁଆ। ଠେକୁଆ, ଏଟା ତାର ଠେକୁଆ। ଆମେ ତିନି ଜଣ ପଳେଇ ଆସିଛୁ, କାହିଁକି ନା ଆମର ବି ଛୁଟି ଅଛି, ଆଉ ନିନି ମାନଙ୍କର ବି ଛୁଟି ଅଛି। ଇ, ଦେଖ ତ, ପୁରା ଉକିଆ ଦେଖାଯାଉଛି, ଦେଖ। ଏଇଟା ମୋର ଅଲଗା ମଜା। ହଁ, ହା ଦେ, ହା ଦେ। ତାର ମା ପରା। ଆଉ ମୋର ବି ଛୁଟି ଅଛି। ଆମରଠୁ ତ ଆଜିଠୁ ମାସେ ଯାଏ ବୋଧେ ଛୁଟି ହେବା ଲେଖେ ଲାଗୁଛି। ଏଇଥିପାଇଁ ଆଉ ଆମର ନିନି ମାନଙ୍କର ଯେ ଆଜି 10 କ୍ଲାସ୍ ମାନଙ୍କର ପିକନିକ୍ ଯିବାର ଅଛି କି ନି, ଏଇଥିପାଇଁ ସେମାନେ, ତାଙ୍କର ଛୁଟି ଅଛି। କାଲି ବି ଛୁଟି ଅଛି ବା? ତ କିଏ ଦଉଛି ଦେଖୁଛି କି ନି? ଏ ମା, କେତେ ଲାଇଟ୍ ପଳେଇ ଆସିଛି ନା? ଏଥିପାଇଁ ସେମାନେ ମସ୍ତି କରୁଛନ୍। ଆକ୍ଚୁଆଲି, ମସ୍ତି ନାହିଁ, ମାନେ ଘରେ ହିଁ ଆମେ ମାନେ ସିଆଡ଼େ ଯିବାର ନାଇଁ କି ନାଇଁ, ସେଇଥିପାଇଁ ଚାଲ ଟିକେ ବୁଲି ଯିମା ବୋଲି କହିଲି। ସେଇଥିପାଇଁ ଏମାନଙ୍କୁ ଧରିକିରି ଆସିଛି। ଆଉ ଆମର ଆଜ୍ଞା, ସେମାନେ ତ ଅଫିସ। ମୋର ପୁତଲି। ଅଫିସ କଲେ ଡ୍ୟୁଟି, ତାଙ୍କର ଡ୍ୟୁଟି ଅଛି ବେଲେ ଆମେ ତିନି ଜଣ ପଳେଇ ଆସିଛୁ। ପୁରା ଆଖିଟା କେନ୍ତା ହେଇଯାଉଛି। ପଳେଇ ଆସିଛୁ କାହିଁକି ନା ଆମେ ତିନି ଜଣ ଯେନ୍ ଆଡ଼େ ପାରିଲେ ସେଇଆଡ଼େ ବୁଲସୁଁ ହେଲା। ମା, ଏଟାକୁ ତୁ ଧରିଥା, ହେଁ? ଅରେ ରେ, ତୁ ଗୋଟେ କାଏଁ ତ ଉଡ଼େଇଥିବୁ। ଉଡ଼େଇଥା। ବେଗ ଲେଖେ ଉଡ଼ଉଛେ। ଓ ଦାଦି, ଉଡ଼ା, ବେଗଟା ପଛଆଡ଼େ। ଏ ବାବାଲେ, ଏଟା କାଣା? ବେଲେ ତିନି ଜଣ ପଳେଇ ଆସୁଁ, କାଏଁ ଥିଲେ କି ଘରେ ନା ଥିସୁଁ, ଆମେ କେନ୍ ସିଆଡ଼େ ଯାଉଁ ନାଇଁ, ସେଇଥିପାଇଁ ଚାଲ। ଏତେ ଦିନ ହେଲାନି, ବହୁତ ହେଇଗଲା, 2-3 ମାସ କେତେ ହେଇଗଲାନି ଏଇ ପାର୍କକୁ ନାଇଁ ଆସି ହେଲା, ନାଇଁ ଆସୁ ତ। ତାପରେ ଆଜି ଯାଉଁ, ଏମାନେ ବି, ମନ ଲାଗଲେ ଏମାନଙ୍କୁ ଯେ ଯାଉଁ ବୋଲି କହିଲେ, ଏମାନଙ୍କୁ ପାର୍କକୁ ବୁଲି ଆସମା ଚାଲ ବୋଲି କହିଲି ବେଳେ, ଆମେ ଆସିଲୁ ତିନି ଜଣ। ଏଇ ଚାଲ ହାଇ ଆଡ଼େ ଯିମା, ହାଇ ବାଟେ କରି। ତାପରେ ଆମେ ପଳେଇ ଆସିଲୁ ତିନି ଜଣ। ଆମେ 3 ବଜାରୁ ଆସିଛୁ ପାର୍କ ହେଲା, 3 ବଜାରୁ ଆସିଛୁ ଯେ ଆମେ ଏବେ କେନ୍ ଯାକ ନୁହେଁ ଯାଉଁ। ଚାଲନ୍ତୁ ସାଙ୍ଗମାନେ, ସିଆଡ଼େ କାଣା କାଣା, କେମିତି ଲାଇଟ୍ ଜଲୁଛି, ଚାଲ ଦେଖି ଆସମା। ଆଉ ଏଇଠି ମାନେ ପାଣିଟା ପଡୁଛି, ଆଉ ଆପଣମାନଙ୍କୁ କେମିତି ଲାଗିବ ଯେ କହିବେ, ଆଉ କମେଣ୍ଟ କରିକିରି ଜରୁର କହିବେ। ସେଇ ହେଲେ ଯାଇ ମୁଇଁ ଜାଣିପାରିବି ଯେ ଆପଣମାନଙ୍କୁ ଏଇ ପାର୍କକୁ ଭଲ ଲାଗଲା କି ଖରାପ ଲାଗଲା ବୋଲିକିରି। ହଁ, ଦେଖନ୍ତୁ କେମିତି ଲାଗୁଛି ଆମର ପାର୍କ, ଜରୁର କହିବେ କମେଣ୍ଟ କରିକିରି। ଫାର୍ଷ୍ଟ ଟାଇମ୍ ମତେ ଲାଗୁଛି, ଭଲସେ ମୁଇଁ ବୁଲିଛେଁ ଲେଖେ, ଫାର୍ଷ୍ଟ ଟାଇମ୍ ପାର୍କଟା ଭଲସେ ବୁଲିଛେଁ ଲେଖେ ଲାଗୁଛି। କାହିଁକି ନା, ହଁ। ଆମେ ଏନେ ଖେଳୁଛୁ। ହଁ, କାହିଁକି ନା ଆମେ ଆସୁଁ, ବୁଲି ଆସୁଁ ଯେ ହେତେ ମାନେ, ଭଲସେ ବୁଲୁ ନାଇଁ, କିନ୍ତୁ ଆଜି ଆମେ 3 ବଜାରୁ ଆସିକିରି ଏକେନ୍ ଯାଏ ଅଛୁଁ। କେବେ ବି ଏମିତି ରହୁ ନାଇଁ। ଲୋକ୍ ଗୋଟେ ନାଇଁ ନା, ଦେଖନ୍ତୁ, ଗୋଟେ ନାଇନ ଲୋକ୍, କାହିଁକି ନା ଲୋକ୍ ପଳେଇ ସାରିଲେନ। କେନ୍ତା? ହଁ, ଭଲ୍ ଦିଶୁଛେ। ଭଲ୍ ଦିଶୁଛେ ରେ, ଭଲ୍ ଦିଶୁଛେ। ହଁ, ହେନ୍ତା ଉଡ଼େଇତା ବଢ଼ିଆ ଦେଖାଯାଉଛି। ଲୋକ୍ ନାଇଁ ନ, ଆମେ ଖାଲି ଅଛୁଁ। ସେଇ ବାଟେ ଯିମା କି ପାଣି ପିଇଯିବ? ହଁ। ଏଇଟା ଦେଖନ୍ତୁ, ଏଇଟା ମସ୍ତ କରିଛନ୍ ଦେଖନ୍ତୁ। ମାନେ ଗଛରେ ଏମିତି ବାନ୍ଧି ବାନ୍ଧିକିରି। ଆଉ ପିଜା ବି ଖାଇକିନା ଆସ୍ମା। ପିଜା ନାଇଁ ବୋ, ପିଜା ମତେ ପଇସା ନାଇଁ ଧରୁ। ପଇସା ଏତେ ନାଇଁ ଧରୁ। ଏଇଟା ଦେଖ, ଏମିତି ପୁରା ମୁଡ଼ି ମୁଡ଼ିକିରି ନେଇଛନ୍ ନା, ଏତେ ସୁନ୍ଦର ଲାଗୁଛି। କିନ୍ତୁ ଲାଇଟ୍ରେ ଟିକେ ଲାଇଟିଂ ବେଶୀ ଆସୁଛି ବୋଲିକିରି ନି ଦିଶବାର, ଟିକେ ଟିକେ ଦେଖାଯାଉଛି। ହଁ, ଚାଲ ହେଠି ଯିମା। ସେଇ ବାଟେ ଯିମା କି ଏଇ ବାଟେ ଯିମା କହ? ହଁ, ଏଇ ବାଟେ, ଏଇ ବାଟେ। ସବୁ ପ୍ରକାର ଲାଇଟ୍ ଜଲୁଛି ସାଙ୍ଗମାନେ, ଦେଖନ୍ତୁ। ଆଉ କମେଣ୍ଟ କରିକିରି କହିବେ ଜରୁର ସାଙ୍ଗମାନେ। ଦେଖନ୍ତୁ, ଆଉ ଲାଇଟ୍ ଦିନ ବେଳେ ବଡ଼ ଦେଖାଯାଏ, ଆଉ ରାତି ବେଳେ ଟିକେ ଅନ୍ଧାର ଅନ୍ଧାର ଦେଖାଯାଉଛି। ମାନେ ରାତି ଆମେ ଦେଖୁଛୁ କି ନାଇଁ, ସେଇଥିପାଇଁ ଅନ୍ଧାର ଅନ୍ଧାର ଦେଖାଯାଉଛି। ଆଉ କାଣା କହିବି ସାଙ୍ଗମାନେ, ଦେଖ, ଆଉ ତ ପାର୍କ ତ ଏଖେନ୍ ତ ଦିଶେ ନାଇଁ, ଖାଲି ଟିକେ ଟିକେ ଲାଇଟ୍ ଖାଲି ଦେଖିପାରବେ। ଯା, ଯେନ୍ ଆଡ଼େ ଦେଖବ ଖାଲି ସେଆଡ଼େ ଏତେ ଗୋଟେ ରାଉଣ୍ଡ ଅଛି ପୁରା ଦେଖିପାରବ। ହଁ, ଦେଖ, ଏଇଟା କାଁ ଗଛ? ଏଇଟା କାଁ ଗଛ ଯେ କିଏ ଜାଣିଛି, କେନ୍ତେ ପଡ଼ିଛି ଯେ ଦିଶବାର ନାଇଁ, ଏଟା ନାଇଁ ଦିଶେ ରେ, ଏଟା କେନ୍ ଦିଶେ ନାଇଁ ଏଟା। ଏଠି କେନ୍ତେ ପାଖେ ଗୋଟେ ଅଛି ଏଟା। ଏଇଟା, ଏଇଟା ନାଇଁ ଦିଶେ। ନାଇଁ ଦିଶେ ରେ, କ୍ୟାମେରା ନାଇଁ ଦିଶେ କେଁ, ଅନ୍ଧାର ଅନ୍ଧାର ଦିଶୁଛେ। ଓଇ ଗଛଟା କେନ୍ତା କାଟିଛନ୍ ଦେଖ, ଆଉ କେନ୍ତା କାଟି, କେନ୍ତା କାଟିଛନ୍? ଗାର ଗାର କରିଛନ୍ ବାଲ? ନି ରେ। ଗାର ଗାର ନି କରି ଏଟା। କଲର ବି ନି ମାରି। ଏଠି ଯେନେ ଏନ୍ତି ଲାଇଟ୍ ନାଇଁ ଦେଇଥିଲେ କି, ହେନ୍ତା ବାଲା ଲାଇଟ୍ଟା। ବୋଲେ ଏଟା ହେନ୍ତା ହେଇଯାଇଛେ। ଆ ଦେଖ, ପୁରା ଏନ୍ତା ପୁରା ହେଇଯାଇଛେ। ଦେଖ, ଏଇ ଗଛଟା ଦେଖ କେମିତି, ମାନେ ଏଟା ଶୋ ଗଛଟା, ହେଲେ କେମିତି ଗଛ ଅଛି ଦେଖନ୍ତୁ। ପୁରା ଏ ଅଣ୍ଡା ଲେଖେ। ଆଉ ଏଇଟା ମୁଡ଼ଟା କେତେ ମୋଟା ମୋଟା। ଛି, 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 ଏଟା କାଁ କାଁ କରୁଛି? ମୋଟା ଅଛି, ଆଉ ଉପରଟା ପୁରା ସରୁ ହେଇକିରି ଅଛି ଦେଖନ୍ତୁ। ଏଟା ଶୋ ଗଛ ବୋଲି କହେସନ୍। ଏଠି ଗୋଟେ ଏଲିଫେଣ୍ଟ ଅଛି। ସତରେ ଏଲିଫେଣ୍ଟ ବୋଇଲେ ସତରେ। ଦେଖାଯାଏ ନାହିଁ, ଅନ୍ଧାର। ହଁ, ଅନ୍ଧାର, ଅନ୍ଧାର, ଅନ୍ଧାର। ହଁ, ଦେଖାଯାଉଛି। ସାଙ୍ଗମାନେ, ଦେଖନ୍ତୁ ଲାଇଟ୍, ଏଇ ଲାଇଟ୍ଟା ମସ୍ତ ଲାଗୁଛି ନା? ହଁ। Bye bye. Camera ଗୁଟେ। ଆ, ଭିଡ଼ିଓ, ଫଟୋ ଗୁଟେ ଘିଚ। ଘିଚୁ ତୁଇ? ହେଁ? ହଉ, ଚାଲ୍ ଯାଉ, ଯାଉ, ଜଲଦି ଜଲଦି ପିଇକିରି ଯିମା। ଲୋକରା ପଳେଇ ସାରିଲେଣି, ଆମେ ଲାଷ୍ଟ ଅଛୁ। ଆମେ ଫାଷ୍ଟ ଆସିଥିଲୁ, ଲାଷ୍ଟରେ ଯାଉଛୁ, ହେଲା। ଆଉ ଏଠି ଦୁକାନ ଦୁକାନି ବନ୍ଦ କରିଛନ୍ ଆଜି ବୋଧେ କେନ୍ତା। ହଁ, ଥାଉ, ମୁଇଁ ପଇସା ଧରିନି, ଏତ୍କି ପଇସା ଧରିନି। ଆଜି ହେନ୍ତି ପୁରା 500ରେ ସରେଇ ଦେଲେ ନା, 500ରୁ ଅଧିକା। ସେଠି ଯାଇଥିଲି। ଓହୋ। ନାଇଁ ପଡ଼ବାର କି? ଖାଲି କୁରକୁରି ହେଲେ ଗୋଟେ କିଣିଦେବ ତ। ନାଇଁ, କିଛି ନାଇଁ। ଯାହା ଏଠି ପିଇଦେବ ହେଠି। ଏଟା ଗୁଟେ ଆମର ରେଷ୍ଟ। ଏଟା କାଣା ଲେଖା ହେଇଛେ ଦେଖ। ଏଟା କାଣା ଲେଖା ହେଇଛେ ଦେଖ। Food. Food plaza. Food plaza. ପିଇଲୁ? ଏଠି ପାଣି ଅଛି। ଦେଖନ୍ତୁ ସାଙ୍ଗମାନେ କେତେ ପାଣି ପିଉଛନ୍। ଆଉ ଆପଣମାନେ ତ ଦେଖିପାରୁଥିବେ। ଆସବ ହେଁ? ଆସୁଛନ୍ ସେମାନେ ପାଣି। ଆକ୍ଚୁଆଲି ଆମେ ଆଣୁଛୁ ବୋଲି ଭାବୁଥିଲୁ, କିନ୍ତୁ ପାଣିଟା ଆଣିନି। ଫିର୍ ବି ଏଠି ପିଇବା ଲାଗି ପଡୁଛି, ଆଉ କାଁ କର। କିଛି ନାଇଁ, ଏଇଟା ଭଲ୍ ପାଣିଟା, ଏଟା ସମସ୍ତେ ପିଇସନ୍। ଆମେ ଏକେ ରାଉଣ୍ଡଟେ ଗୁଟେ ମାରିକିରି ଆମେ ଯିମୁ, କାହିଁକି ନା ଆମର୍ ସାର୍ ଅଛନ୍ ଘରେ। ନି ଖାଅ। ଲୁକି ଲୁକି ଭାବୁଛି। ଆକ୍ଚୁଆଲି ଆମର ଆଜ୍ଞା ଅଛନ୍ ଘରେ କି କେନ୍ତା ଅଛି? ହଁ, ଆଉ ଦେଖୁଥିଲେ, ଆମେ ଏତ୍କି ବେଳେ ଡ୍ୟାନ୍ସ କରୁଥିଲା ବେଳେ ଲୋକ୍ ଗୁଟେ ଦେଖୁଥିଲେ, ଆଉ ପିଲା ଟୁକଲି ବସିଥିଲେ। ଆମକୁ ଦେଖୁଥାନ୍। ଏ ଲାଇଟ୍ଟା ତ କିନ୍ତୁ ମସ୍ତ ଲାଗୁଛେ ମତେ, ଲାଇଟ୍ଟା ଭଲ ଲାଗୁଛେ ଆକ୍ଚୁଆଲି। ହେଲେ ବି ଆମର ଘରେ ଲଗାଇଲେ ତାହେଲେ କେନ୍ତା ହେତା? ଘରେ ଲଗାଲେ ବି ହେନ୍ତି ଯେ। ଏନ୍ତିଟା ମିଳୁଛି ଯେ, ଦୋକାନରେ ଖୋଜିକରି ମିଳୁଛି, ଅଛି ଯେନ୍ତେ। 80 ଟଙ୍କା। 80 ଟଙ୍କା? କେତେ ଟଙ୍କା? ଦେଖିଛୁ 80 ଟଙ୍କା ବୋଲେ ସେ। 80 ଟଙ୍କା କେନେ କହୁଛି? କହିନି 80 ଟଙ୍କା ବୋଲି। ଲାଇଟ୍ ପାଖକୁ ଆସିଲେ ପୁରା ଓକେ ଦେଖ। ଟ୍ରେନ୍। ଏନ୍ତା ଦେଖାଲେ ଭଲ ଲାଗୁଛି। ଟ୍ରେନରେ ବସମା ଚାଲ। ଟ୍ରେନ୍? କେନ୍ ଟ୍ରେନ୍ ଚଲବା ଯେ? ଟ୍ରେନ୍ ନାଇଁ ଚଲେ ଏଠି। ହଉ, ଚାଲ, ହେଲେ ବସି। ଅନ୍ଧାର ଅନ୍ଧାର ଦେଖାଯାଉଛି ସାଙ୍ଗମାନେ, କାଁ କରବ ଆଉ? ଆମେ ଟ୍ରେନରେ ଯାଅ, ବସିଯାଅ। ଏଇ, ତାର ଅଛି ଦେଖିକିରି ହେଲା, ଆସ ଇଆଡ଼େ, ଏ ବାଟେ ଆସ। ଏ ବାଟେ ଆସ। ଦେଖିକିରି ତାର ସବୁ ଅଛି। କରେଣ୍ଟ। ନାଇଁ, ନାଇଁ, ଏ ବାଟେ ଢୁକି ଯାଅ। ଦେଖିକିରି ହେଲା। ହଁ, ଯାଅ। ଏଠି ତ, ଏଠି ବଡ଼ ଅଛି ପାର୍କ। ଦେଖିକିରି, ଦେଖିକିରି। ଟ୍ରେନରେ ବସବେ। ଏଇ, କାଁ କାଁଟା କରେଣ୍ଟ ଫରେଣ୍ଟ ଥିବା ହେଲେ? ନାଇଁ ଲାଗ, ନାଇଁ ଲାଗ, ନାଇଁ ବସ। ନାଇଁ ବସ, କରେଣ୍ଟ ଫରେଣ୍ଟ ଥିବା। ଠିକ୍ ଅଛି ସାଙ୍ଗମାନେ, ଏଇଠି ରଖୁଛେ ମୁଇଁ। ଆଉ ବାଏ ବାଏ, ଟାଟା। ଆଉ ଏକେନ୍ ଆମେ ଘରକୁ ଯିମୁ, କାହିଁକିନା ଅନ୍ଧାର ହେଇଗଲାନି। ଟାଟା, ବାଏ ବାଏ। ଦିଶବାର ନାଇଁ ଆକ୍ଚୁଆଲି। ଟାଟା, ବାଏ ବାଏ। ମୋର ଭିଡ଼ିଓ ଲାଷ୍ଟ, ଫାଷ୍ଟରୁ ଶେଷ ପର୍ଯ୍ୟନ୍ତ ଦେଖିବେ।